ປາໃນທີ່ເຮົາເອົາມາປ່ອຍຕອນນັ້ນ ຕອນນັ້ນທີ່ເຮົາດູດໜອງໃຫ້ເອື້ອຍໝີເນາະ ແລ້ວປາໃນມັນໂຕນ້ອຍໆຫັ້ນນະພີ່ນ້ອງ ກໍເລີຍເອົາມາປ່ອຍໃສ່ໜອງນີ້. ເຮີ້ຍ ຫາຍາກນະເນຍ ເຜື່ອຈະໄດ້ ເທື່ອໜຶ່ງເຜື່ອຊິໄດ້. ຫັ້ນເດ້ພີ່ນ້ອງ ໃຜເວົ້າເອົານີ້ນະ ນ້ອງເປົາໄລ່ເປັດນີ້ນະ ນີ້ນະ. ປາດຕິໂຕ ໄຂ່ ສຸດຍອດເລີຍ. ຕິດໆ ໄມ່ຫ່າງ. ເອົາ ຊິເຖິງແລ້ວ ຊິເຖິງ ຊິຮອດເປັດແລ້ວ. ເອົາ ເອົາ ເປັດວ່າ ກູຈະໂດນສວບແລ້ວ ວິ່ງກ່ອນ ກູຈະໂດນສວບແລ້ວ. ໂອ້ຍ ສູ ໝາໄລ່ຄັບ ໝາໄລ່ເປັດຄັບ. ໂອ້ຍ ສະບາຍດີຈ້າພີ່ນ້ອງ ມື້ນີ້ຊິພາກັນມາໃສ່ມອງ ແລ້ວກະຫວ່ານແຫເນາະ. ປ້າ ເມື່ອກີ້ນີ້ກົບໂດດພີ່ນ້ອງຫຼາຍໆ ສະແດງວ່າເປັນກົບຂອງສາວສຸກທີ່ມັນອອກຈາກບໍ່ເນາະພີ່ນ້ອງ. ໂຕໃຫຍ່ໆ ແຕ່ວ່າແຖວນີ້ມັນຊິເປັນຫຍ້າໜາແບບນີ້ນະພີ່ນ້ອງນີ້ ໜາໆ ມັນຈະບໍ່ມີຮູເດີ ມັນຈະນອນແຖວຫຍ້ານີ້ເລີຍ. ມື້ຄືນນີ້ພີ່ນ້ອງ ນ້ອງໂຕກຽວເຮົານອນບໍ່ຫຼັບເລີຍ ສາເຫດກໍຄືໝາເຫົ່າ ຄົນມາຫາໜູເນາະ ກໍຄືມາຫາໜູຢ່າງດຽວກໍບໍ່ວ່າດອກພີ່ນ້ອງ ຢ້ານແຕ່ຂະໂມຍປາຫັ້ນແຫຼະ ເພາະວ່າປາເຮົານະ ເຮົາເຫັນປາມັນລອຍຕາຍພີ່ນ້ອງ ແລ້ວກໍເຫັນຫຼາຍເທື່ອແລ້ວໄດ໋ ບໍ່ແມ່ນເທື່ອດຽວພີ່ນ້ອງເຫັນນະ. ນອນບໍ່ຫຼັບເລີຍ ໝາເຫົ່າ ມາຂໍອັນກ້ານໜູ ຈັບໜູເທື່ອດຽວ ແຕ່ວ່າຂໍຄັ້ງດຽວ ມາຫຼາຍເທື່ອແລ້ວພີ່ນ້ອງ ກໍເລີຍວ່າຈັກຊິເຮັດແນວໃດ. ແມ່ເພິ່ນພັດວ່າ ໂອ້ຍ ສົງສານເຂົາເຈົ້າ ວ່າເຂົາເຈົ້າຄືຊິບໍ່ມີແນວກິນຫັ້ນນະ ກໍເລີຍວ່າມາຫາໜູຫາຫຍັງ ແຕ່ວ່າໜູມັນບໍ່ມີນັ້ນແຫຼະພີ່ນ້ອງ. ວ່າຊິອັນເຮັດແນວໃດດີເນາະ ນອນກໍບໍ່ຫຼັບ ໝາເຫົ່າ. ອັງເປົານີ້ເດີພີ່ນ້ອງ ເພິ່ນເຝົ້າເຮືອນດີໆ ເພິ່ນນະເຫົ່າເກັ່ງຂະໜາດເລີຍ ໃນຂະນະທີ່ໝາໂຕອື່ນຢຸດເຫົ່າແລ້ວ ເພິ່ນກໍຍັງເຫົ່າຕໍ່ເນາະ. ອັງເປົານະແລ່ນຂຶ້ນເທິງພຸ້ນແຫຼະ ແລ້ວກໍເຫົ່າ ເຫົ່າ ເຫົ່າບໍ່ຢຸດເລີຍພີ່ນ້ອງ. ມາໃສ່ມອງມື້ນີ້ ມາເບິ່ງປານຳກັນວ່າມັນຊິຍັງຢູ່ບໍ່ໂຕໃຫຍ່ເນາະ ເພາະວ່າເຂົາເຈົ້າກໍ ຈັກແນວຊິວ່າພີ່ນ້ອງ ຄົນຂະໂມຍປາເນາະ ເຫັນກັບຕາເລີຍ. ໄປໆ ພີ່ນ້ອງ ບັດນີ້ບໍ່ເວົ້າຫຼາຍຢາຍຫ່າງ ໄປຫາຢູ່ຫາກິນນຳກັນເລີຍຈ້າ. ປາ ພີ່ນ້ອງ ກຳລັງວ່າຊິເລາະໄປທາງນີ້ ໄປແບບວ່າໄປເລາະໃຫ້ກົບໂດດລົງ. ພີ່ນ້ອງເບິ່ງຫຍັງນີ້ ນ້ອງຢ່າຕິງ ຢ່າຕິງ ພີ່ນ້ອງເບິ່ງຫຍັງນີ້ ຮັງແຕນຈ້າ. ປ້າ ນ້ອງມັນຮ້າງແລ້ວ ໂອ້ ຮ້າງແລ້ວ ນ້ອງນ້ອຍວ່າ ຮັງແຕນ. ພີ່ນ້ອງເບິ່ງນີ້ ຄືອັງເປົານະ ຊອບລອຍນ້ຳ ຊອບວ່າຍນ້ຳມາກ ພີ່ນ້ອງນີ້. ສອງໂຕນີ້ກະຮຽນອາບນ້ຳກັບອັງເປົາ ນີ້ ກິນນ້ຳແບບອັງເປົາດ້ວຍ. ມາ ໃສ່ມອງກັນເລີຍພີ່ນ້ອງ. ມາເບິ່ງວ່າໜອງເຮົານີ້ມັນຊິເລິກສ່ຳໃດເນາະ. ນີ້ ໜອງກວ້າງເນາະພີ່ນ້ອງ. ປາໄຫຼ ມີປາໄຫຼ ມີກຸ້ງ ມີປາ ມີກົບ ພີ່ນ້ອງ ໜອງນີ້ ພີ່ນ້ອງ. ອຸ້ຍ ອຸ້ຍ ນ້ອງ ເກາະມອງ ນ້ອງ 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 ເອົາເພິ່ນແມ. ປາດ ອັງເປົາລອຍຂ້າມມອງເລີຍ. ຢ່າລູກ ພີ່ນ້ອງ ຕົວປວດເດ້ນີ້. ປາດໂທ້ ເອົາ ເອົາ ພີ່ນ້ອງ ຖືກແລ້ວ. ປາຫຍັງ ປາຫຍັງ ປາຫຼືກົບ ພີ່ນ້ອງ ມັນຕີງເມື່ອກີ້ນີ້ອະ. ດຽວດູ. ອ້າວ ຄືບໍ່ມີປາລະ ເມື່ອກີ້ນີ້ມັນຕີງ ສະແດງວ່າກົບຈ້າພີ່ນ້ອງ. ກົບແລ້ວມັນຊິບໍ່ຕິດເນາະ ເພາະວ່າມັນຈະບໍ່ມີຂີ້. ອຸ້ຍ ກົບ ກົບມັນລອດມອງນັ້ນນີ້ຫະ. ເອົາ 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 ພີ່ນ້ອງ ເໝືອນຈະໂດນ ເໝືອນຈະໂດນ. ອຸ້ຍ ປາໄຫຼ ປາໄຫຼນ້ອງ. ໂອ້ ປານິນພີ່ນ້ອງ. ກາງໜອງກໍຈະເລິກປະມານນີ້ ແຕ່ວ່າມັນຊິມີບ່ອນເລິກ ເລິກກວ່ານີ້ເນາະພີ່ນ້ອງ ກໍຄືໝ່ອງທີ່ມີໂຟມຂາວໆນະ ມັນຊິເລິກແຮງ ໝ່ອງອັງເປົາຢູ່ຫັ້ນເນາະນີ້. ອຸ້ຍ ນີ້ ຫວ່າງນີ້ແຫຼະທີ່ວ່າມັນອັນນະ ໃຊ່ໄໝ ທີ່ຈັບເບິ່ງເມື່ອກີ້ນີ້ຫະ ແມ່ນບໍ່ນ້ອງ? ເອົ້າ ຄືບໍ່ຖືກລະ? ແມ່ນບໍ່? ໂອ້ຍ ພີ່ນ້ອງ ຖືກອີກແລ້ວພຸ້ນ. ໜູມັນຕິງມອງອອກແລ້ວບໍ່ຫະ? ພີ່ນ້ອງ ເບິ່ງ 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 ອອກຫຼືຍັງ? ມັນແກ່ມອງໄປເລີຍເມື່ອກີ້ນີ້ຫະ. ລອງດຶງເບິ່ງ ໃຊ່ໄໝ ໃຊ່ໄໝ? ອຸ້ຍ ອຸ້ຍ ປາເລີຍ ອຸ້ຍ ເຕັມເລີຍ. ປານິນເດີພີ່ນ້ອງ. ຄືໂຕນ້ອຍແທ້ລະ. ມີສຽງອະໄລເນຍ? ສຽງເໝືອນຄົນກຳລັງວ່າຍນ້ຳນະ. ໜູຄືມີແຕ່ໂຕນ້ອຍໆລະ. ໂອ້ຍ ເມື່ອຄືນນີ້ໝາເຫົ່າເຫົ່າພີ່ນ້ອງ. ປາຊິຖືກມອງແລ້ວພີ່ນ້ອງ ນີ້ປາເປົ່າແລ້ວນີ້. ໂອ້ຍ ລອຍນ້ຳເກັ່ງໆ ພຸ້ນນະ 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 ທັງລອຍທັງກິນນ້ຳ. ໂອ້ຍ ເກັ່ງແທ້ນໍ. ພຸ້ນ ເພິ່ນຊິຂຶ້ນຝັ່ງນັ້ນພຸ້ນເດ້ຫາພີ່ນ້ອງ ບໍ່ຂຶ້ນເນາະ ລອຍໄປນຳໜອງນ້ອຍພຸ້ນ. ແມ່ນເກັ່ງ ພຸ້ນນະ ພຸ້ນນະ ພຸ້ນນະ. ໄປເລັວລູກ. ວ້າໂຕ ຕະຫຼົກອັ່ງເປົາເດ້ພີ່ນ້ອງ. ມາແລ້ວນະ ມາແລ້ວນະ ມາແລ້ວນະ. ນ້ອງ ພີ່ນ້ອງ ນ້ອງ ນ້ອງ ພີ່ນ້ອງ ນີ້ນະ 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 ນີ້ນະ. ໂອ້ ເອົ້າ ເອົ້າ ອຸ້ຍ. ອ້າວ ມັນຄືຕິ່ງໆ ອັນນັ້ນສາມາກິນນີ້ ດຶງຢູ່ລູກ. ພີ່ນ້ອງ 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 ໂຕໃຫຍ່ ໂຕໃຫຍ່. ນ້ອງປາຫຍັງ? ປາດ ພີ່ນ້ອງ ປາໃນ ປາໃນໃຫຍ່ ປາໃນໃຫຍ່. ພີ່ນ້ອງ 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 ປາໃນ ປາໃນໃຫຍ່. ແມ່ນບໍ່ນ້ອງ ປາໃນ? ປາດ ປາໃນ ປາໃນຈ້າພີ່ນ້ອງ. ແມ່ນບໍ່ນ້ອງ? ແມ່ນ. ຄືປາເພຍ. ໄຂ່ບໍ່? ມາ ມາ ໃສ່ ໃສ່. ປາໃນທີ່ເຮົາເອົາມາປ່ອຍຕອນນັ້ນ ຕອນນັ້ນທີ່ເຮົາດູດໜອງໃຫ້ເອື້ອຍໝີເນາະ ແລ້ວປາໃນມັນໂຕນ້ອຍໆຫັ້ນນະພີ່ນ້ອງ ກໍເລີຍເອົາມາປ່ອຍໃສ່ໜອງນີ້. ອຸ້ຍ ຫາຍາກນະເນຍ ເຜື່ອຈະໄດ້ ເທື່ອໜຶ່ງເຜື່ອຊິໄດ້. ພີ່ນ້ອງເບິ່ງນີ້ ເດ້ໆໆໆ ໂອ້ຍ ຕາຍ ຕາຍ ໂອ້ຍ ຕາຍ. ອຸ້ຍ ຄືເລິກແທ້ນ້ຳນີ້ນະ ພີ່ນ້ອງ ນ້ຳເລິກມາກ. ແຖວນີ້ມັນຊິເລິກເນາະ. ອ້າວ ມັນຫຼຸດຫຼືເປົ່າ? ອຸດສ່າໂດດລົງນ້ຳເລີຍເມື່ອກີ້ນະ ສະລິດປຽກ. ມີກົບໂດດບໍ່ພີ່ນ້ອງ? ນັ້ນ ອັງເປົາຂຸດຫຍັງລູກ? ຂຸດກົບລະລູກ? ບໍ່ຢາກຄິດສະພາບເລີຍເນາະ ແບບວ່າຍ່າງເລາະໄປຕາມນີ້ຫັ້ນນະພີ່ນ້ອງ ແລະພະລາດ ແລະຄຸຂວ້ຳຫັ້ນນະພີ່ນ້ອງ. ໂອ້ ຄືຊິບໍ່ໄດ້ກິນດອກມື້ນີ້. ດຽວຂຶ້ນຝັ່ງກ່ອນເດີ ຂຶ້ນຍ່າງເທິງກ່ອນ. ກວດມອງລະເດີພີ່ນ້ອງ ບາດນີ້ມັນບໍ່ຄ່ອຍຖືກເນາະ ກໍເລີຍວ່າຕ້ອງໄດ້ກວດສອງຄົນ. ເບິ່ງພີ່ນ້ອງຊິໄດ້ບໍ່ ມາເບິ່ງ ເບິ່ງນຳກັນຈ້າ ຈະເປັນຍັງໄງ. ເປັດຊິຖືກມອງບາດນີ້ ເອົາ ເອົາ ເອົາຄັກໆໂລດມື້ນີ້. ນັ້ນ ທັງເປັດທັງໝານີ້ນະ ພີ່ນ້ອງ. ອັງເປົາໄລ່ເປັດ ເປັດດຳນ້ຳລົງເລີຍພຸ້ນ. ໄປມຸດຂຶ້ນຢູ່ພຸ້ນ. ເປັດດຳນ້ຳເປັນຫວາພີ່ນ້ອງ ໝາໄລ່ດຳລົງນ້ຳເລີຍ. ເອົ້າ ຄືເກັ່ງແທ້ລະ. ເປົາມາໄລ່ອີກລູກ ຢາກເບິ່ງເປັດດຳນ້ຳນີ້ ພີ່ນ້ອງ. ເປັດນ້ອຍສອງໂຕ ພີ່ນ້ອງ. ອັງເປົາໂດດລົງໄປໄລ່ເປັດ ພີ່ນ້ອງ. ໂອ້ຍ ອັນນີ້ຄືມີກ້ອງວົງຈອນປິດເດີພີ່ນ້ອງ ຜູ້ໃດລົງໄປລັກປາເຮົາຮູ້ເບິດເດີ ແຕ່ວ່າເຮົາບໍ່ຢາກເອົາມາປະຈານຊື່ໆເນາະ. ອັງເປົາມີແຕ່ໄລ່ເປັດ. ເກັ່ງແທ້ເນາະ. ມາຫວ່ານແຫລອງເບິ່ງພີ່ນ້ອງ. ອັດຈັດ ອຸ້ຍ ປູ່ເອີຍ ໃຫ້ໄດ້ພໍຢູ່ພໍກິນແດ່ເດີປູ່ເດີ. ໄກ່ພອກຜິວ. ໜຸ່ມນ້ອຍພອກຜິວເຫຼືອ? ມາລຸ້ນໆ ພີ່ນ້ອງວ່າຈະໄດ້ໄໝ? ປາຫຍັງ ປາຫຍັງ ປາຫຍັງນ້ອງ? ປາຫຍັງ? ໂອ້ຍ ປານິນ. ເອີ ກໍຖືວ່າໃຫຍ່ກວ່າສອງໂຕນັ້ນຢູ່ ໂຕດຽວ ພີ່ນ້ອງ. ທີ່ເຮົາເວົ້າວ່າມີຄົນມາຂະໂມຍປານະ ເຮົາບໍ່ໄດ້ເຈາະຈົງວ່າເປັນຜູ້ໃດເດີພີ່ນ້ອງ. ເອົາ ໜູບໍ່ໄດ້ກິນເດ້ນະ ໃສ່ຄຸ ມັນຊິບໍ່ໄດ້ກິນຈ້າ ມັນຊິລົງໜອງຄືເກົ່າ. ສົງໜຸ່ມນ້ອຍຊິເຫ່ຍລະ ໜຸ່ມນ້ອຍແກ່ຖິ້ມຈະສົງນະ. ໃຜພອກຜິວ? ໜຸ່ມນ້ອຍພອກຜິວ 100%. ພີ່ນ້ອງ ອັງເປົາ ມັນຈະໄຫຼເປັດພຸ້ນ ມຶງໄປໄຫຼຂ້າງນັ້ນ ເປັດມັນຊິຂຶ້ນຝັ່ງ ບໍ່ໃຫ້ມັນຂຶ້ນ ໂດດລົງໄປໄຫຼມັນພຸ້ນນະ ລອຍຕາມເລີຍນ້ອງ ລອຍຕາມເປັດເລີຍຈ້າ ລ່າສຸດ ໄຫຼເປັດເຂົ້າຄອກບໍ? ໂອ້ຍ ລອຍຕາມເປັດເລີຍຈ້າ ພຸ້ນນະ ພຸ້ນນະ ນ້ອງຊິເຖິງເປັດແລ້ວໄດ໋ນະ. ບໍ່ໄດ້ປາກໍເອົາເປັດຊະພີ່ນ້ອງ. ປີ້ງເປັດເນາະພີ່ນ້ອງ ໜຸ່ມນ້ອຍຊິຫວ່ານແຫເອົາເປັດແລ້ວ. ຫັ້ນເດ້ພີ່ນ້ອງ ໃຜເວົ້າເອົານີ້ນະ ອັງເປົາໄລ່ເປັດນີ້ນະ ນີ້ນະ ເປັດກະຢ້ານພຸ້ນນະ. ນ້ອງອັງເປົາບໍ່ທັນເປັດເນາະ ເປັດໄວເນາະ. ເດີ ເປັດຊິຂຶ້ນຝັ່ງບໍ່ພີ່ນ້ອງ ເປັດຊິຂຶ້ນບໍ່ຝັ່ງນີ້? ອ້າວ ມັນກໍບໍ່ຂຶ້ນໄດ໋ ຝັ່ງນະ ມັນສັ່ນເດ້ ຂຶ້ນບໍ່ໄດ້. ອັງເປົາກໍຕາມຕິດໆໆ ໄມ່ຫ່າງ. ເອົາ ຊິເຖິງແລ້ວ ຊິເຖິງ ຊິຮອດເປັດແລ້ວ. ເອົາ ເອົາ ເປັດວ່າ ກູຈະໂດນສວບແລ້ວ ວິ່ງກ່ອນ ກູຈະໂດນສວບແລ້ວ. ໂອ້ຍ ສູ ມາໄລ່ຄັບ ມາໄລ່ເປັດຄັບ. ໂອ້ຍ ພີ່ນ້ອງ ອັງເປົາໄລ່ເປັດເຂົ້າຄອກ ນັ້ນນະ ຄອກຢູ່ນີ້ ຄອກເປັດຢູ່ນີ້. ອ້າວ ໜອງນີ້ໄມ່ເຄີຍທຳໃຫ້ຜິດຫວັງ ພີ່ນ້ອງເບິ່ງນີ້ ຫວ່ານແຕ່ເທື່ອບໍ່ມີຊິບໍ່ໄດ້ເນາະ ໄດ້ທຸກເທື່ອຈ້າ. ນີ້ເທື່ອນີ້ກໍໄດ້ຄືກັນຈ້າ ເບິ່ງນີ້ ໃຫ້ເປົາກິນອັນນີ້ນະ. ໂອ້ my god ແຫທີ່ເອື້ອຍໄພ້ເພິ່ນຊື້ໃຫ້ຢູ່ໄທຫັ້ນນະພີ່ນ້ອງ ເພິ່ນບອກວ່າ FC ບອກວ່າໃຫ້ເອົາໄປຕົ້ມກ່ອນ ຫຼືວ່າເອົາໄປຍ້ອມກ່ອນພີ່ນ້ອງ ເພື່ອໃຫ້ເອັນມັນແໜ້ນເນາະ. ເຮົາກະດຽວຊິໄປອັນມັດໂສ້ທີ່ວ່າມັນຫຼຸດຫັ້ນນະກ່ອນ ແລ້ວຈະເອົາໄປຕົ້ມເນາະ ຕົ້ມໃຫ້ມັນແໜ້ນ ແລ້ວຈະເອົາມາໃຊ້ເນາະພີ່ນ້ອງ. ບໍ່ແມ່ນວ່າຊິຖິ້ມໄດ໋ ບໍ່ໄດ້ຖິ້ມເດີ. ມາ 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 ພີ່ນ້ອງ ມີລະບໍ່ລູກໄພ້ ໄປຫວ່ານແຫສຸກກິນ ພີ່ນ້ອງ. ມາ ບ່ອນລະເບາະ ບ່ອນລະເບາະ. ດຽວເດີ ຊິລົງໄປນີ້ກ່ອນ ໃຫ້ມັນນິ່ງໆກ່ອນ. ນ້ອງດີ ບ່ອນແລ້ວ ບ່ອນແລ້ວ ບ່ອນແລ້ວ. ໂອ້ ໂນ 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 ນີ້ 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 ດຽວ ດຽວ ໃຫ້ມັນນິ່ງກ່ອນໜ້ອຍໜຶ່ງ ໜ້ອຍໜຶ່ງ. ມາ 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 ມາ. ຜ່ານໄໝໜຸ່ມ? ກີ່ຄະແນນ? ເກົ້າ. ແລ້ວກໍມາຫາອັນຕົງກາງຂອງແຫນີ້ພີ່ນ້ອງ ແລ້ວກໍດຶງບາດນີ້. ເອົ້າ ປາໃຫຍ່ຫຼືເປົ່າ? ເຮົາຕ້ອງລາກຂຶ້ນຝັ່ງເນາະພີ່ນ້ອງ ເພື່ອບໍ່ໃຫ້ມັນຫຼຸດ. ແຕ່ທີ່ແນ່ໆຄືແຫໂຕນີ້ມັນຂາດພີ່ນ້ອງ ມັນຂາດ ກໍເລີຍແບບວ່າ ມັນອາດຈະຫຼຸດໄດ້. ອັງເປົາ ຫຼັງຈາກທີ່ເພິ່ນໄລ່ເປັດເຂົ້າຄອກເນາະ ເພິ່ນກໍມາແລ້ວນີ້ພີ່ນ້ອງ ດົນເຕີບ ເພື່ອຊິອັດຄອກເປັດຄອກໄກ່. ໂອ້ຍ ເຮີດອີ່ຫຼີໄດ໋ນ້ອງ ເພິ່ນໄລ່ເມືອແລ້ວກໍໃຫ້ເປັດແບບບໍ່ຕ້ອງຢູ່ໃນໜອງ ເພິ່ນວ່າດຽວຄົນມາຂະໂມຍຫັ້ນເດຊະ. ໄລ່ເປັດແລ້ວເພິ່ນກໍມາເລີຍ ມາລຸ້ນໆໆ ພີ່ນ້ອງ ຈະໄດ້ຫຼືເປົ່າເນຍ? ໝານຢູ່ບໍ່? ໝານຢູ່ບໍ່? ເປັນຕາຊິໄດ້ກິນຢູ່ບໍ່? ໂອ້ຍ ມີແຕ່ປາຕອງ ນ້ອງ ປາຕອງ. ເຮີ້ຍ ໄດ້ປາຈັກໂຕ? ປານິນ ປານິນສາມ. ດຽວໄປເອົາປາມາເບິ່ງກ່ອນເນາະ ພີ່ນ້ອງ ມາເບິ່ງປາ. ໂອ້ ເຈັບ. ມາເບິ່ງປາຈ້າພີ່ນ້ອງ ໄດ້ຈັກໂຕນີ້ນະ? ໄດ້ປານິນສາມ ປານິນສາມໂຕ ປາໄນໜຶ່ງໂຕ. ອຸ້ຍເນາະ ເດ້ພີ່ນ້ອງ ປານິນນ້ອຍໆໜຶ່ງ 2-3 ນິ້ວນີ້ແຫຼະ ປາໄນ. ເອົ້າ ໝາເຫົ່າໃຜມາໂນ່? ສຽງລົດໄຖເດ້ລະ. ໄປພີ່ນ້ອງ ບາດນີ້ນ້ອງໂຕກຽວກະຊິຂໍຕົວໄປເຮັດແນວຢູ່ແນວກິນແລງກ່ອນເນາະ ເພາະວ່າແນວກິນແລງມື້ນີ້ເຮົາກັບປານີ້ແຫຼະ ສີ່ໂຕເນາະ. ໜ້າຈະປີ້ງພີ່ນ້ອງ ແລ້ວກະຕຳແຈ່ວບັກເຜັດພີ່ນ້ອງ ແລ້ວກະແມ່ຫວາເພິ່ນໜຶ້ງຜັກເນາະ. ສຳລັບຄລິບນີ້ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊ ແລະທີ່ສຳຄັນບໍ່ກົດຂ້າມໂຄສະນາເນາະ. ພົບພໍ້ກັນໃໝ່ຄລິບໜ້າເດີ. ດຽວຊິໄປເບິ່ງກ່ອນພີ່ນ້ອງ ໝາເຫົ່າມີຄົນມາໄດ໋ນະ. ສຽງລົດໄຖຫຼືເປົ່າ? ໄປໆໆ ພີ່ນ້ອງໄປເບິ່ງກ່ອນ ພີ່ນ້ອງເອີຍ ບາຍບາຍ. ປາຕິໂຕ ໄຂ່ ສຸດຍອດເລີຍ.